መጽሐፈ ነገሥት ቀዳማዊ ምዕራፍ 23። ወዜነውዎ ለዳዊት ወይቤልዎ ናሁ ኢሎፍሊ ይትቃተልዋ ለቂዓላ ወይበረብሩ ወያከይዱ እክሎሙ። ወተስእለ ዳዊት ቃለ እግዚአብሔር ወይቤ እሑርኑ እትቃተሎሙ ለኢሎፍሊ? ወይቤሎ እግዚአብሔር ሑር ወተቃተሎሙ ለኢሎፍሊ ወአድኅኖሙ ለቂዓላ። ወይቤልዎ ሰብኡ ለዳዊት ናሁኬ ንሕነ ሀለውነ ዝየ ውስተ ይሁዳ ወንፈርህ ወእፎኬ ንከውን ለእመ ሖርነ ውስተ ቂዓላ ወቦእነ ውስተ በርበሮሙ ለኢሎፍሊ። ወተስእሎ ዳግመ ዳዊት ለእግዚአብሔር ወአውሥኦ እግዚአብሔር ለዳዊት ወይቤሎ ተንሥእ ወረድ ውስተ ቂዓላ እስመ አነ አገብኦሙ ለኢሎፍሊ ውስተ እዴከ። ወሖረ ዳዊት ወሰብእ እለ ምስሌሁ ውስተ ቂዓላ ወተቃተሎሙ ለኢሎፍሊ ወነትዑ እምቅድመ ገጹ ወነሥኦሙ እንስሳሆሙ ወቀተሎሙ ዐቢየ ቀትለ። ወአድኀኖሙ ዳዊት ለእለ ይነብሩ ውስተ ቂዓላ። ወእምዝ ዘአምሠጠ አብያታር ወልደ አቢሜሌክ ኀበ ዳዊት ወወረደ ምስለ ዳዊት ውስተ ቂዓላ ወይጸውር ኤፉደ። ወዜነውዎ ለሳኦል ከመ መጽአ ዳዊት ውስተ ቂዓላ። ወይቤ ሳኦል ሶጦ እግዚአብሔር ውስተ እዴየ እስመ ተዓጽወ እንከ እምከመ ቦአ ውስተ ሀገር ዘቦ መዓጹት ወዘቦ መናስግት። ወሰበከ ሳኦል ለኵሉ ሕዝብ ከመ ይምጽኡ ወይረዱ ወይጽብኡ ውስተ ቂዓላ ወየአኀዝዎ ለዳዊት ወለዕደው እለ ምስሌሁ። ወአእመረ ዳዊት ከመ ኢያረምም ሳኦል በእንቲአሁ ለእኪት። ወይቤሎ ዳዊት ለአብያታር ካህን አምጽእ ኤፉደ ዘእግዚአብሔር። ወይቤ ዳዊት እግዚኦ አምላከ እስራኤል ሰምዐ ገብርከ ከመ የኀሥሥ ሳኦል ይምጻእ ውስተ ቂዓላ ወያማስን ሀገረ በእንቲአየ ለእመ ይትዐጸዉ ሰብአ ቂዓላ ውስተ እዴሁ። ወይእዜኒ ለእመ ይወርድ ሳኦል በከመ ሰምዐ ገብርከ ያዐጽዉነሁ ሰብአ ቂዓላ ኪያየ ወሰብእየ ውስተ እደ ሳኦል። እግዚኦ አምላከ እስራኤል አይድዖ ለገብርከ። ወይቤ እግዚአብሔር ይወርድ ወይትዐጸዉ። ወተንሥአ ዳዊት ወዕደው እለ ምስሌሁ 600 ወወፅኡ ምስሌሁ እምውስተ ቂዓላ ወተለውዎ ኀበ ሖረ። ወአይድዕዎ ለሳኦል ከመ ወፅአ ዳዊት እምቂዓላ ወኀደገ ኀሊፈ። ወነበረ ዳዊት ውስተ ገዳም ዘማሴሪት ውስተ መጽብብ ወነበረ ውስተ ገዳም ውስተ ደብረ ዚፋ ውስተ ደብረ አውክሞዴስ። ወየኀሥሦ ሳኦል በኵሉ መዋዕል ወኢያግብኦ እግዚአብሔር ውስተ እዴሁ። ወአእመረ ዳዊት ከመ ይመጽእ ሳኦል ይኅሥሦ ለዳዊት። ወዳዊትሰ ሀለወ ውስተ አውክሞዴስ ውስተ ዚፋ ዘቄኔ። ወተንሥአ ዮናታን ወልደ ሳኦል ወሖረ ኀበ ዳዊት ውስተ ቄኔ ወአጽንዓ እዴሁ በእግዚአብሔር። ወይቤሎ ኢትፍራህ እስመ ኢትረክበከ እዴሁ ለአቡየ ሳኦል ወአንተ ትነግሥ ላዕለ እስራኤል ወአነ እከውን ዘእምታሕቴከ። ሳኦልኒ አቡየ አእመረ ከመ ከመዝ ወከመ ተማሐሉ ክልኤቱ በቅድመ እግዚአብሔር። ወነበረ ዳዊት በቄኔ ወዮናታንሰ አተወ ቤቶ። ወዐርጉ ሰብአ ዚፋውያን እምአውክሞዴስ ኀበ ሳኦል ውስተ ወግር ወይቤልዎ ነዋ ዳዊት ይትኀባእ ኀቤነ ሀሎ ውስተ ሜሴራ ውስተ መጽብብ ውስተ ቄኔ ወውስተ ወግር ዘኤኬላ ዘእምየማን ኢያሴም። ወይእዜኒ ለእመ ትፈቅድ ንጉሥ ትረድ ረድ ኀቤነ እስመ ዐጸዎ ውስተ እደ ንጉሥ። ወይቤሎሙ ሳኦል ቡሩካኑ አንትሙ ለእግዚአብሔር እስመ አሠነይክሙ ላዕሌየ። ሑሩ ወዓዲ አስተዳልዉ ወአእምሩ መካኖ ፍጡነ ኀበ ሀሎ ህየ ዘትቤሉ ከመ ኢይትጓሕለወክሙ ወአእምሩ ወርእየክሙ ነሐውር ምስሌክሙ። ወለእመ ሀሎ ውስተ ይእቲ ምድር እፈትና በኵሉ አእላፈ ይሁዳ። ወተንሥኡ ሰብእ ዚፋውያን ወሖሩ እምቅድሜሁ ለሳኦል። ወዳዊትሰ ወሰብእ እለ ምስሌሁ ሀለዉ ውስተ ገዳም ዘማዖን እመንገለ የማኑ ለኢያሴም ወፍና ሰርክ ውእቱ። ወሖሩ ሳኦል ወሰብእ እለ ምስሌሁ ይኅሥሥዎ ወአይድዕዎ ለዳዊት። ወወረደ ውስተ ኰኵሕ ዘውስተ ገዳም ዘማዖን። ወሰምዐ ሳኦል ወዴገኑ ወተለዎ ለዳዊት ውስተ ገዳም ዘማዖን። ወሖሩ ሳኦል ወሰብእ እለ ምስሌሁ እምአሐዱ ገቦሁ ለውእቱ ደብር ወዳዊትኒ ወሰብእ እለ ምስሌሁ ሀለዉ እንተ ካልእ ገቦሁ ለውእቱ ደብር። ወዳዊትሰ የሐውር ጽሚተ እምገጸ ሳኦል። ወሳኦልኒ ወሰብኡ እለ ምስሌሁ ዴገንዎሙ ወዐገትዎሙ ለዳዊት ወለሰብእ እለ ምስሌሁ ከመ የአኀዝዎሙ። ወመጽአ ዜና ኀበ ሳኦል ወይቤልዎ አፍጥንአ ወነዓአ እስመ ወረዱአ ኢሎፍሊአ ውስተ ብሔርአ። ወተመይጠ ሳኦል ወኀደገ ዴግኖቶ ለዳዊት ወሖረ ወተቀበሎሙ ለኢሎፍሊ። ወበበይነ ዝንቱ ተሰምየ ስሙ ለውእቱ መካን ኰኵሐ መክፈልት።